ତମର ଦାଢ଼ି କେତେ ସୁନ୍ଦର ଦେଖାଯାଉଛି। ଆରେ ତମେ ମିଶା ବେଶୀ ସୁନ୍ଦର ଦେଖାଯାଉଛ, ହେଲେ ତମେ ଅଲଗା ଲୋକର ଫଟୋକୁ କି ପାଇଁ ଲଗେଇଥିଲ? କେନ୍ତି ବୋଲେ ମତେ ନିଜର ଫଟୋ ଭଲ ଲାଗବ ନାଇଁ ତ ରଖବା ପାଇଁ। ଓହୋ। ଇଏ ବୁଆ, ଧନ୍ୟବାଦ। ହାତେ ପଲାଦ, ଲୋକନାଥ, ଇଟା ମୋର ସାଙ୍ଗ ପଲାଦ। ହାଏ। ହାଏ। ଲୋକନାଥ, ଆ ନା ଭାଇ, ଗୋଟେ କଥା ଅଛି ତୋର ସାଙ୍ଗେ। ତମେ ଗୋଟେ ମିନିଟ୍ ରୁହ, ମୁଇଁ ଯାଇକି ଆସୁଛି କି ନା, ରୁହ ଟିକେ। କାଁ ହେଲା ନା ପଲାଦ? ଲୋକନାଥ, କୋନ୍ ଆଏ ନା ହେ ଟୋକି? ଇଟା ମୋର ଲାଠି ଆଏ ନା ପଲାଦ। ତୋର ଲାଠି କି? ହଏ, ଭଲ ଅଛି କି ନାଇଁ ଯେ? ହେଲେ ତୁଇ କେନ୍ତା କିନା ସେଟିଂ କରଲୁସ୍? ଗୋଟେ ଆପ୍ଲିକେସନ ଅଛେ ପଲାଦ, ସେଥି ନାକି ରେଜିଷ୍ଟ୍ରେସନ କରବା ପାଇଁ ପଡସି, ଭୟଙ୍କର ଭୟଙ୍କର ଟୋକି ନନା ମାତର। ସେଥିନୁ ଆକା ସେଟିଂ କରଲି ଆକେ ମୁଇଁ। ହେଲେ ମକେ ମିଶା ଗୋଟେ ସେଟିଂ କରିଦେନା ଭାଇ, ଏଦେ ଶୁନ୍, ଭାଲେଣ୍ଟାଇନ ମକେ ମିଶା ବନାଇବାର ଅଛେ କି ନାଇଁ, ସେଟା ପାଇଁ ମକେ ମିଶା ଗୋଟେ ସେଟିଂ କରିଦେନା ଭାଇ। ନିଜେ ସେଟିଂ କରି ପାରସୁ ନନା, ସେଥି ନାକି ରେଜିଷ୍ଟ୍ରେସନ କରନା, କରଲେ ହେଇଯାଏସି। ହଏ। ହେଲେ କୁନ୍ ଆପ୍ଲିକେସନ ସେଟା ଦେଖା ଖାଇବେ କି? ହଏ ନା, କାଢ଼ବି ଚେରା, ଦେଖାଇ ଦେବି ତୋକେ। ଏଦେ ନା ପଲାଦ, ଇ ଆପ୍ଲିକେସନ ବୁଝଲୁସ୍, ଇତି ଆକା ରେଜିଷ୍ଟ୍ରେସନ କରବୁସ୍। ଆଲେ, ଇଏ, ଲୋକନାଥ, ଇ ଆଖ ପାଖର ଟୋକି ସବୁ ଅଛତ୍ ନା ଇତି। ବେବି। ପଲାଦ, ମକେ ଡାକଲାନ ନା ଭାଇ, ମୁଇଁ ଯିବି ତାର ଲଗେ। ତୁ ଏନ୍ଜୟ କର କି ନା, ରେଜିଷ୍ଟ୍ରେସନ କର, ହଉ, ମୁଇଁ ଯିବି ତାର ଲଗେ। ଯା। ବାଏ ବାଏ। ବାଏ ବାଏ। ଲୋକନାଥ, ମୁଇଁ ପଛକେ ଫୋନ କରବି ତୋକେ, ଏଁ? ଏ ଦିନ ପଲାଦ, ମସ୍ତ ସୁନ୍ଦରୀ ଟୋକି। ଆଦେ। ଏ ଦେ ଲୋକନାଥ, ଭୟଙ୍କର ଟୋକି ଗୋଟେ ପଟେଇଛି ନନା। ତୁଇ ସତ୍ କହିଲୁସ୍ ନି ପଲାଦ? ହଏ ନା ଭାଇ, କାଲିକେ ଡାକଲାଛେ ଗୋଟେ ହୋଟେଲ ଲଗେ ଖାଇବା ପାଇଁ, ମିଶବୁ କାଏ ହେଇତି। ଲାଗା ଯେ ପଲାଦ ଭାଇ, ଭୟଙ୍କର କା ଭାଲେଣ୍ଟାଇନ ପାଇଁ ଟୋକି ନାଇଁ ମିଲେ ବୋଲତେ ରଲୁସ୍, ଏବେ କେନ୍ତା ହେଲା? ଏ, ବଡ଼ ଧନୀ ଘରର ଟୋକି ସିଏ ଲୋକନାଥ, ସିଏ ମକେ ଡାକଲାଛେ ହୋଟେଲ ଲଗେ ଖାଇବା ପାଇଁ। କାଲିକେ ଯିବି, ମିଶି ଯିବୁସ୍? ହଏ କାଏ? ଯା ଧୁମ ଏନ୍ଜୟ କର କି ନା। କା ହେଲା, ଏତାର ନମ୍ବର ମିଶା ଲାଗେ ନାଇଁ। ଇଟା ଏରି କିଏ? ବେଗି ଯିବି, ଲେଟ୍ ହେଇଯାଏସି ନାଇଁ ବୋଲେ। ଭାଇ, ଗାଡ଼ି ରଖ ଭାଇ, ରଖ, ରଖ। ହଁ, ଆସ ଭାଇ, ଆସ, ଆସ, ଦିଦି, ଭିତରେ ପୁର, ଭାଇ, ଭିତରେ ପୁର, ବେଗି, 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 ବେଗି। ଚାଲ ଭାଇ, ଚାଲ, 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 ଚାଲ। ଓହ୍ଲ ଭାଇ, ଓହ୍ଲ, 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 ଜାଗାଟା ପଳେଇ ଆଇଲ, ଓହ୍ଲ। ଦିଦି, ତମେ ବି ଓହ୍ଲ। ଏଁ? ସେତେବେଳଠୁ ତମେ ମୋର ପିଛା କଣ ପାଇଁ କରୁଛ? ମୁଁ କେତେବେଳେ ତମର ପିଛା କଲି? ଷ୍ଟାର୍ଟିଂରୁ ଦେଖୁଛି, ମୁଁ ଯୁଆଡ଼େ ଯାଉଛି ତମେ ସିଆଡ଼େ ଆସୁଛ। ଆହୁରି କହିଲେ କହୁଛ ଏବେ ମୁଁ ତମର ପିଛା କରୁ ନାହିଁ ବୋଲିକିନା। ମୁଇଁ ପିଛା କରୁ ନାଇଁ ତମକୁ, ମୋର କାମରେ ମୁଇଁ ଯାଉଛି। ହେଲେ ମୋର ପଛରେ କଣ ପାଇଁ ଆଇବ? ତମେ ଏଇ ରାସ୍ତାକୁ କିଣିନ ହେଲା। ମୋର ଦେଖିଆ ପରଟା। ନିଜକୁ ଯା ସିଆଡ଼େ ଯା, ବିଶ୍ୱ ସୁନ୍ଦରୀ ବୋଲି ଭାବନ। ପଛବାଟେ। ଅଣ୍ଡରା ଚଣ୍ଡୀ ପରଟା। ସେଡ଼ଗି ବେଲନୁ ଫୋନ କାଇ ପାଇଁ ଲାଗେ ନାଇଁ? ଏଁ? ତମେ ବି ଏଠି ଭାଲେଣ୍ଟାଇନ ବନାଇବା ପାଇଁ ଆସିଛ କି? ଆକେ ଆରି କାଇଁ ହେଲା? ତମର ଗର୍ଲଫ୍ରେଣ୍ଡ ବି ବାଉଡ଼ି ପରଟା ହେଇଥିବ ତମର ପରା। ଇଏ ଇତି କାଇ ପାଇଁ ଆଇଲା ଚେ? ମୁଇଁ ମିଶା ବେଗି ବେଗି ଯିବି, ଆରି ଜଗିରେ ବି, ଏବେ ପଲାଇ ଆଇସି ମୋର ଡାର୍ଲିଂ। ଗୁଡ୍ ମର୍ଣ୍ଣିଂ ସାର୍, କଣ ନେବେ ଆପଣ? ମତେ ନାକି ହେଡ଼ି ତାଙ୍କେ ପିଉଛନ୍ତି ଯେ, ସେନ୍ତି ଜୁସ୍ ଗୋଟେ ଆଣିଦିଅ। ହଉ ସାର୍। ଏବେ ଗୋଟେ ପ୍ଲେଟ୍ ଚିକେନ ଆଣ, ବଡ଼ ଲେଗ୍ ପିସ୍ ସାଙ୍ଗରେ। ହଉ ସାର୍। ୱାଓ। ଲାଗାଇ ଦେବେ। ଆଇଲେ ବଲ ତ ସିଏ ପଇସା ଦେଇସି ଆରି। କୁଟକୁଟା ଖାଇବି କି ନା? ସାର୍, ଆପଣ ଆଉ କଣ ନେବେ ନା ବିଲ୍ ବନେଇ ଦେବି? ନାଇଁ, ନାଇଁ, ମୋର ଗାର୍ଲଫ୍ରେଣ୍ଡ, ମୋର ଧନୀ ଗାର୍ଲଫ୍ରେଣ୍ଡ ଆସୁଛି ଏଠି। ଆଇଲା ପରେ ସିଏ ମିଶା ଖାଇବ ଏଠି। ଦୁଇ ଜଣ ମିଶିକିନା ଯେତିକି ଖାଇଛୁ ନାଇଁ କି ସବୁ ସିଏ ଆକା ବିଲ୍ ପେ କରିଦେବ କି ନା। ଫୋନ୍ କରିକିନା ଡାକବାର ଅଛେ। ହଁ ଦେ। ଯା ହଉ, ଫୋନଟା ପଳେଇ ଆସିଲା ତାଙ୍କର। ଇ ଟୋକି ନାଇଁ ତ ଆଇରି। ହ୍ୟାଲୋ ବେବି, ମୁଁ ପଳେଇ ଆସିଲି। କେମିତି ଅଛ? ମୁଇଁ ଏକା ଚିଙ୍ଗିଡ଼ୁ, ଚିହ୍ନି ପାରୁନ କି? ତମେ କେତେ ମୋଟା ଅଛ। କଣ ହେଲା ଯେ ମୋଟା ଥିଲେ? ତମର ପ୍ରୋଫାଇଲରେ ଅଲଗା ଲୋକର ଫଟୋ କି ପାଇଁ ରଖିଥିଲ? ବେବି, ମୁଇଁ ଅଛି ପରା ତମ ସାଙ୍ଗରେ, ଛାଡ଼ ସେ କଥାକୁ। ମୋର ଡାର୍ଲିଙ୍ଗର ଫୋନ ଆଇଲା। ହ୍ୟାଲୋ, ଆରେ। ହାଏ। ବସ, ବସ। ତମେ ଏକା ପଲାଦ କି? ହଇ, ହଇ। ଇଟା ତମର ସାଙ୍ଗର ଫାର୍ଷ୍ଟ ଟାଇମ୍ ଇଟା ଭ୍ୟାଲେଣ୍ଟାଇନ୍ ଡେ ବନାବାଟା। ମୁଁ ବହୁତ ଥକି ଯାଇଛି, ମତେ ବିଲକୁଲ ବି ଭଲ ଲାଗୁନାହିଁ। କାକୁଡିତିରେ ମାଟେ ପଳେଇ ଆଇଲି। କେମିତି ବୋଲେ ମୋର ମମ୍ମି ହସ୍ପିଟାଲରେ ଅଛନ୍ତି ତ, ତାଙ୍କର ଆକ୍ସିଡେଣ୍ଟ ହେଇଯାଇଛି। ଆହୁରି ତାଙ୍କର ପାଖରେ ଯିବାର ଅଛି ମତେ, ମୋର ପାଖରେ ବିଲକୁଲ ବି ପଇସା ନାହିଁ। ମୁଁ କଣ କହୁଥିଲି ବୋଲେ, ତମେ ମତେ ଟିକେ ହେଲ୍ପ କରିଥାନ୍ତ, ଗୋଟେ 2 ଲକ୍ଷ ଟଙ୍କା ଦେଇଥାନ୍ତ, ମୁଁ ତମର ପଇସା ଫେରେଇ ଦେବି ତମକୁ। 2 ଲକ୍ଷ ଟଙ୍କା ଖାଲି ଦେଇଥ ମତେ ତମେ, ପ୍ଲିଜ୍। ମୁଁ ଟିକେ ବାହାରେ ଯାଇକି ଆସୁଛି, ହେଁ? ତମେ ରୁହ ଏଠି, ମୁଁ ସାଙ୍ଗେ ସାଙ୍ଗେ ପଳେଇ ଆଇବି ଯାଇକି ସେଠି। ହଉ, ହଉ, ଆରାମରେ ଯଅ କିନା, ଯାଇକିନା ଆସ, ମୁଇଁ ଏଠି ଅଛି କିନା, ଆରାମରେ ଯାଇକି ଆସ। ହେଠି ତମେ ଟିକେ ଜଗ, 1 ମିନିଟ୍ ଜଗ, ମୁଇଁ ଯାଇକି ଆସୁଛି ହେଲା, ପଇସା ଟିକେ ସେଟିଂ କରିକି ଆସୁଛି, ତମେ ଜଗ କିନା, ଆସୁଛି ମୁଇଁ। ହଉ, ଠିକ ଅଛି। ଶୀଘ୍ର ଆସିବ ହେଲା। କେନ୍ତି କରିବି, କେନ୍ତି କରିବି ଏବେ? ହାତୀ ପରଟା ଗୋଟେ ମିଳିଗଲା ମତେ। ହ୍ୟାଲୋ। ଓ, ହାଏ। କଣ ଟେନସନ୍ ଜଣା ପଡୁଛ? କିଛି ପ୍ରୋବ୍ଲେମ ହେଲା କି ତମର? ପ୍ରୋବ୍ଲେମ ନାଇଁ, ବହୁତ ବଡ ପ୍ରୋବ୍ଲେମ ହେଇଛି। କେନ୍ତି ବୋଲେ, ଗୋଟେ ଆପ୍ଲିକେସନରେ ତାକୁ ମୁଇଁ ଦେଖିଥିଲି। ତାର ପ୍ରୋଫାଇଲରେ ଗୋଟେ ସୁନ୍ଦର ପିଲାର ଫଟୋ ରଖିଦେଇଛି, ସିକ୍ସ ପ୍ୟାକ୍ ଅଛି ତାକୁ। ଆଉ ଦେଖିଲା ବେଳକୁ ଇଏ ମୋଟୁଟା। ଏବେ ସିଏ କହୁଛି ମତେ ମ୍ୟାରେଜ ହେବି ବୋଲିକିନା। ମୋର୍ ସାଙ୍ଗରେ ମିଶା ସେମିତି ହେଇଛି। ଏବେ ଯୋଉ ଝିଅ ମୋର୍ ସାଙ୍ଗରେ ବସିଥିଲା, ସିଏ ଗୋଟେ ଧନୀ ଘରର ଟୋକି, ମାତ୍ର ସିଏ ଏବେ ମତେ 2 ଲକ୍ଷ ଟଙ୍କା ମାଗୁଛି। ମୁଇଁ କୁଆଡୁ ପଇସା ଦେବି? ଏବେ ଯେନ୍ତିକିନା ମିଶା ସେ ଝିଅର ପିଛା ଛଡ଼ାଇବାର ଅଛି ମତେ। ତମେ ଏମିତି ଗୋଟେ ଆଇଡିଆ ଭାବ, ତାର ସାଙ୍ଗରେ ମିଶା ନାଇଁ କି ମୋର ପିଛା ଛୁଟାଇବାର ଅଛି ଯେନ୍ତିକିନା ମିଶା। ଆସ, ତମକୁ ଆଇଡିଆ କହୁଛି। ପଳେଇ ଆଇଲ କି? ବସ, ବସ। ମୁଇଁ ତମର ପଇସା ଏକା ସେଟିଂ କରିବା ପାଇଁ ଯାଇଥିଲି ତ ଟିକେ, ପଇସା ସେଟିଂ ହେଇଗଲା, ଟେନସନ୍ ନେବାର ନାଇଁ ତମକୁ ଏବେ। ଯା ହଉ, ଟେନସନ୍ ଗୋଟେ କ୍ଲିୟର ହେଇଗଲା ମୋର ଏବେ। ନମିତା, ଆରେ, ଆରେ, ପୋଲାଦ। ତମେ ଏଇଠି କୁଆଡ଼େ? ତମେ କୁଆଡ଼େ ଏଠି ଆସିଛ? ଭଲ ଅଛ କି? ଏଇଟା ମୋର ସାଙ୍ଗ ପୋଲାଦ। ଓହୋ, ଆଚ୍ଛା, ଆଚ୍ଛା। ଭାଇ, ଆମେ ଟିକେ ସେଲଫି କାଢ଼ିକି ଆଇବୁ, 2 ମିନିଟ୍। ହଉ, ହଉ, ଯାଇକି ଆସ କି ନା। ବେଶୀ ଦିନ ପରେ ଦେଖା ହେଲା ତ ଇଏ, ଆମେ ଗୋଟେ ସେଲଫି କାଢ଼ିକି ଆସୁଛୁ, ତମେ ଜଗ ଟିକେ, ପଳେଇ ଆସିବୁ ଆମେ। 2 ମିନିଟ୍ ଜଗ ଭାଇ, ହେଠି ତମେ ଟିକେ ଜଗ, ଆମେ ପଳେଇ ଆସୁଛୁ, ଏଁ? ହଉ, ବେଗି ଆସ। ଯିବା, ଯିବା। ବେଗି ଯିବା ଭାଇନା। ଯିବା ଭାଇ। ଚାଲ, ବେଗି ଯିବା। ଲେଟ୍ କରନ। କୋଉଠି ଯିବେ ଆଜ୍ଞା? ବସ୍ ଷ୍ଟାଣ୍ଡ ଚାଲ, ବସ୍ ଷ୍ଟାଣ୍ଡ। ବସ୍ ଷ୍ଟାଣ୍ଡ ଏକା ଯିବା ଭାଇ, ଚାଲ। ଯା ହଉ, ମାତ୍ର ତାଙ୍କର ପିଛା ଛୁଟିଗଲା। ପଇସା କେତେ ହେଲା ଭାଇ? 1500 ଟଙ୍କା, ମ୍ୟାଡ଼ାମ। ହଉ, ଠିକ ଅଛି। ପୋଲାଦ, ଇ ବ୍ୟାଗରେ ମୁଇଁ ପଇସା ରଖିଥିଲି, ମାତ୍ର ଏବେ ଦେଖିଲା ବେଳକୁ ପଇସା ନାହିଁ। କିସଟା? ଭଲ୍ କିନା ଦେଖ, ଥିବ ମିଶା। ମତେ ଲାଗୁଛି ସେ ପଇସାଟା କାଢ଼ି ଦେଇଥିବ କାହିଁକି। ପଇସାଟା ବେଗି ବେଗି ଦିଅ ମ୍ୟାଡ଼ାମ, ମୋର ଲେଟ୍ ହେଲାଣି, ଯିବାର ଅଛି ମତେ। ଶୁଣ ଭାଇନା, କେନ୍ତି ବୋଲେ ଇ ବ୍ୟାଗରେ ପଇସା ଥିଲା, ସେଟା ଚୋରି ହେଇଯାଇଛି। ପଇସା ବ୍ୟାଗରେ ଥିଲା ଭାଇନା, ମାତ୍ର ଚୋରି ହେଇଗଲା ସେଟା। ମୁଇଁ ସେ ସବୁ କିଛି ଜାଣି ନାଇଁ। ତମେ ନାଇଁ କି ମତେ ପଇସା ଦବ, ନାଇଁ ବୋଲେ ଥାନାକୁ ଯିବ। ତମକୁ ଥାନାକୁ ନେଇକି ଯାଉଛି, ରୁହ। ଭାଇ, ନାଇଁ ଭାଇ, ତମକୁ ଜୁହାର ଲାଗୁ, ତମେ ସେମିତି କରନ ଭାଇ, ମୋର କଥା ଶୁଣ ଟିକେ। ତମେ ମୋର ପଇସା ଦବ ନାଇଁ ତ? ହଉ, ହଉ, ଥାନାକୁ ନଉଛି ତମକୁ, ରୁହ। ତମେ ଆଉ ଯାଇପାରିବ ନାଇଁ ଏଠୁ। ଭାଇ, ତମକୁ ଜୁହାର ଲାଗୁ, ସବୁ ସରିଗଲା।